เออถ้าเราตัวนี้หอมมาลงดีแล้วเราก็ดีกว่าเราจ้องเสียพวกเราเยอะลงดีไปเลยสิ่งที่จะเปลี่ยนเราไปง่ายที่สุดในชีวิตนี่เป็นสิ่งที่เวสาวะก็ไปดูพี่อมเลยเอาไปเลยตามลาลูกนี่จะมาไม่ได้ด้วยจังเจ้าไม่ได้ยินดีกว่ายายวะเฮ้ยยายวะเว้ยเด้อเว้ยเอ้ยไอ้เบลี่ซาเบ้เว้ยเด้อเนาะละอ้อบ่เนี่ยเชลี่ล่ะคุณดีบ่เนาะเกโอ้ยล่ะคุณเชลี่มาซาเบ้ซาเบ้เต็มท้องเลยจ้ะเจ้าจะซาเบ็ดละโอ้บาเบียยายวะเฮ้ยเจ้าเยี่ยมเก๋เจ้าจะทำเสียงแบบนี้วันละบาเบียยาเสียงวันละบาเสียบีดีอ่ะเสียบีดีอ่ะเสียบีแล้วว่ะน่าจะมีเออคุณน้ากูจีเดียน้ากูจีเดียมั้ยเนี่ยตะนี่ดีเหรอเนี่ยแท้ทายนี่เลยอ่ะเนี่ยมีแท้ทายนี่เค้าเข้ามาทายนี่ก็ไม่ใช่หรอกไอ้ตัวเนี้ยที่ไปทําอ่ะเนาะกูก็ตาวมาตอนเนี่ยก็ไม่เข้าเลยยายวะเอ๊ะจ้องเสียตะมั่นกูไปก็ไถอยู่ดิเอ๊ะดาวหวานมาเปล่าเดี๋ยวนี้เลยดาวหวานมาโอเคมาดาวปวยเจี๊ยดမမေရည်ကြီးရောကောင်းပါရဲ့မစံရပါဗျဒါတော့နေချင်းနဲ့ခွင့်ပိုက်ချင်းဓာတ်ပြီးရှိပါနော်ဟောပြန်ပါဦးကဲဆိုင်ဝဲလေးဒီကနေ့ဒီကမတ်စတဲ့ရရှိရရနော်ဝမ်းအောပါဗျကဲတန်အောင်ပေါ်ရပါလေကျောင်းနှစ်ပီစီနေချင်းနဲ့ခွင့်ပိုက်ချင်းဓာတ်ပြီးရှိပါနော်နေနေခြေသားတွေနေနေတော့นี่จะไปป่าวะเนาะได้ติดชื่อป่าวะเนาะเอ๊ะเจยโตตะมัดจ้องเสียรู้ตะมัดยายวะเอ๊ะเอ๊ะไปเลยไอ้สิ่งจะเปลี่ยนแล้วเว้ยว่ะเนาะวันออว่ะเปียเกตาก็ได้เนี่ยนัทสุราก็เนี่ยหูกะกะนาวเสียไทยไปเลยตะมัดปกมันซื้อว่ะนี่ก้วยโอ้ดาเวก้วยอ่ะนิชินะก้วยนิชินะก้วยเนี่ยอาไปชินะสวดหาดูก้วยอ่ะซื้อนัทขึ้นไลฟ์วะวันโอ้บาเปียเฮ้โอ้เสียเลยสุวันโอ้บาเปียเนาะจ่อยจ่อยเลยซาเบโทราซีจ่อว่าราဖြစ်တဲ့အတွက်ကိုကြီးခန်းလာတယ်ဗျာနော်ဝမ်းအောပါဗျာယာယူဝေကဲဒါဥပဒေကိုကြည့်ကြတယ်တော့ပိုက်တိုးတယ်နော်ဝမ်းအောပါဗျာကျောင်းဝမ်းအောပါဗျာနော်
哎，江姐，怎么了？你在屋被里头怎么了？怎么了，爸爷？哎，江姐，这个这边围过来，那弯过爸爷。哎，这有三百标头没？那谁家的那背谁家？哎。完欧巴，不离。完欧巴。哎，对对对，兄弟们，兄弟们，要往那打喽。兄弟们，我们那几个高娃的过来。然后煮完吃的嘛，你不说一下吗？你这个看见没有？啊，这些干嘛吃吧？然后煮完嘛，然后嘛，你也看我这江西啊，少年家，咱们这里其他部门看到了，那当然你现在工作多，那拍照了，我还没吃饭呢。不过煮完再熬烤它了呗。One, two, Babia. Me, are you one? One, two, Bob. Okay, come back, Chauncey, I'm not a puppet. We're on the back seat, we're checking. Somebody got the people who are here. One, two, Babia.这边报警了，我想想我得讲了。哦，这个刀就在这边，就我把的。米点啊？嗯。我这边，你把水管这边不完了？不要了，搞嘛，然后去搞完了。加油啊！好的，包人家，就那一个，十块吧，王给你嘛，兄弟啊，不能，这个在这边嘛。王给地主们那个礼物，那贵呀，就是。好了，喏，啥都马上完，啥你动作就行了。好嘞，哥哥。好嘞，哥哥。说这个，搞来着。搞来着的。哎，小姐，不是委婉了，这个等于猪吧，别弄。小姐，干嘛？你老家了？好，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 
ဒီကြောနှစ်ဖက်ရှိခွင့်ချက်ပြန်ပွဲပါလေးရှင်နဲ့ကွဲနဲ့ပိုက်ကြတော့ငါးပြီးရှိတယ်နော်ဟိုသူစကားပြောတဲ့ဒေတာပွဲပြီးတော့လက်ခံတော့ကျွန်တော်ရဲ့ဒီ channel ကိုဆက်လက်မှာလင်းချပေးကြပါလို့ YouTube channel လေးလည်း subscribe တိုင်းတိုင်းလောက်ပြန်ပေးကြပါပုံပြကျွန်တော်လေးစဗီဒီယိုလေးရှင်ပေးလို့ပါနော်ကျွန်တော်တို့လည်းဘလော့ဂ်လေးထုတ်ပါနော်ဒီ editor လေးလာတယ်နော်ရရတယ်ကဗျာစောင့်ကြည့်နေလို့ကိုကြီးဟုတ်ကဲ့ကိုကြီးဒါလည်းစောင့်ကြည့်ရမှာပြီလားနော်ကောင်းလင်းစားရေးအလုပ်ထဲနဲ့ကြည့်နေဟုတ်ကဲ့ကိုကြီးဦးရဲ့ခလာရောင်ယူလို့ကျွန်တော်လည်းကြည့်ပြန်ပွဲပြန်ခဲ့တယ်နော်ဒီပွဲလေးရတဲ့ကျွန်တော်ပြန်ပြေးတော့ပါနော်အော်မြို့မှာကောင်းပြန်ပြန်ပြန်လာဟုတ်ပါတော့ဒီလိုမှဟလာဒီလိုမှကျောင်းဆောင်ရောက်ပါတယ်သူကြိုကြီးကလည်းစောင့်ကြည့်ရပါမယ်နော်သူလည်းဒါကစားနိုင်နေချင်းလို့နေချင်းနဲ့ကွင်းနဲ့နေချင်းနဲ့ကွင်းနဲ့တော့သူအရှိတားရဲ့ဘာမှမလုပ်ဘူးနော်ကွင်းကကျင်းသွားတယ်နော်အပေါ်မှာသူဆိုင်ရည်ပူလာကြည့်တဲ့ကောင်းတယ်ဒါလည်းဟုတ်ကဲ့သူရည်သူလည်းဒါဘာလို့ရနိုင်တဲ့ပုံစံမျိုးကိုသူလည်းတူဝမ်းလေးကစားရတယ်နော်ဒီလိုကြည့်ကဲဂျေလူဒိုင်ဥဘယ်လေးတော့၃နဲ့ကျောင်းဆရာနမတ်ပါနော်3 2ပါဗျာโอเคสุดยามูยถ่ายจักเลยตัวเราเนี่ยเออาปูนี่เนี่ยไอ้ตอกนี่ชิสิเลยครับเออเค้าจะเอาปูนี้เลวอ่ะขึ้นแต่ว่า42ขึ้นตัวไปจ้ะเนาะโอ้เซลโมโรตําแหน่งกับไป42ครับครับยายีวาคือยอดกอง36ขึ้นมาครับเနော်ကိုလေးရယ်တော့တော့လို့ရတယ်တကယ်တိုးတက်လာပြီပါဘာလဲနော်ကြက်ကြံပြောတော့အမောက်စော်ရယ်တိတ်တယ်လေးကဲခေရီကိုကြောကြောက်ပြစင်မှာဖြုတ်ရှင်းလေးပောက်သွားကြနော်ဖိုက်ကျူးဖြစ်သွားပါကြနော်ကဲဇေယိုမမကျောင်းစီအောင်နှမ်းမှတ်ပါဗျာနော်တော်ရဲကြံကြံပြောကြည့်ပွဲတရားဆော်ရဲလေအဲ့ရကွာကွာလေးကြံပါနော်ဟိုမော်လမန်ကလည်းပြတ်ပြတ်ကြည့်တော့ကောင်းတယ်နော်အပြစ်တက်ရှင်းနေရေးရတယ်ကြံကြောင်းမကြံဟောဝဲဝဲကျိုးကျိုးကြောင်းမပြောလေအခုဒါလေးပဲနော်ဆက်မလာဘူးဟုတ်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 ပြောတာပြောတာစဉ်းစားပြီးကြံလာခိုင်ကြလေကိုခက်မှန်းတယ်လို့မဖြစ်တာရှိအောင်ရှိရင်တော့ဘယ်ကလေးတိပါအဲ့ရယာယူပါเอ้ยไฟดูเบลีซาเบ้ก้องได้จ้ะเอ้ยเบลีเนี่ยปูจีนเว้ยเด้เนาะ2ไฟจ้องเสียซาเบ้ဟုတ်တယ်နေဖို့ပြည့်ရေကျွန်တော်ကဒါဝေးပြည်ပြန်တော့ပြန်ပြီးတဲ့ပုံစံမျိုးမဟုတ်ပါဘူးလေဟုတ်ကဲ့ကျောင်းပြန်နှမဈေးတို့ငါးမှတ်ပါခင်ဗျာဒါယူပါလေကဲကျောင်းပြန်ရေးဘယ်ချက်ပြန်တော့ဝေးဝါနော်ဖိုက်ကျူးပါဗျာဟုတ်ကဲ့ဆိုရစီကြီးဒါမဲ့လေခါကြလေသူကြီးရတယ်ဟုတ်ကဲ့ဒီလိုအောင်ရနော်အေးကစားနေကစားနေတော့ဝင်နေပြီလို့ဝင်နေရပြီဒါတကားဖုန်းကြီးရတော့ကဲဘယ်လေးစားပြီးကလုံးပောက်သွားပြီ62ပါဗျဟိုဟာတန်းနေတာပဲကြာရေးရေးပါ62ပါကဲဘယ်လေးချောင်းမတ်ချောင်းချောင်းပါဗျအေးအေးသွားလေသွားလိုက်ဒီဟုတ်တယ်အဲကြောင့်ငါကြီးအဲကြောင့်ကိုကြီးကိုပုံချက်လေးကိုပြန်ပြန်ခိုင်းပြရလို့ငါလုံးကမင်းချောင်းမလို့လေမိကြောင်ကလာလဲရအောင်
好的。OK， 就这样。来吧，准备吧。